ບາຍດີ, ວັນນີ້ຈະມາສາທິດການແປງເພງຈາກ DVD ຄາຣາໂອເກະມາເປັນ VCD ຄາຣາໂອເກະ ເຊິ່ງໃຊ້ຢູ່ສາມໂປຣແກຣມເນາະ. ເລີ່ມເລີຍເນາະ. ທຳອິດກໍທຳການໃສ່ແຜ່ນ DVD ຄາຣາໂອເກະເຂົ້າໄປກ່ອນເນາະ. ນີ້ຄືໄດຣແຜ່ນ DVD ຄາຣາໂອເກະ. ຕໍ່ໄປຄືທຳການເປີດໂປຣແກຣມ DVD ເນາະ Drive Eraser. ຕໍ່ໄປກໍມາເລືອກທີ່ໂໝດ ເລືອກເປັນ ISO. ຕໍ່ໄປກໍຄືເລືອກທີ່ Choose ເລືອກເປັນ Setting ມາເລືອກທີ່ ISO Mode ມາເລືອກເປັນ By Chapter ແລ້ວກົດໂອເຄ. ຕໍ່ໄປກໍຄືທຳການເລືອກບ່ອນທີ່ຈະເກັບເພງທີ່ໄດ້ຈາກການແປງໄວ້. ເຈົ້າຈະເລືອກຢູ່ທີ່ເດັສທັອບເນາະ, ເດັສທັອບ ເລືອກມາທີ່ຄາຣາໂອເກະເນາະ, ກົດໂອເຄ ແລ້ວທຳການຄລິກທີ່ປຸ່ມສີຂຽວ. ໂປຣແກຣມທຳການແປງເພງໄປເລື້ອຍໆ ຄືແຍກເພງອອກເປັນຄົນລະເພງລະເພງ. ໄດ້ໜຶ່ງເພງ ສອງເພງ ສາມເພງ ກໍຄືເພງທີ່ມີໃນແຜ່ນ DVD ຖືກແຍກອອກເປັນເພງ ເພງ ເພງເນາະ. ເພງທີ່ໄດ້ກໍຈະມີຮູບຮ່າງລັກສະນະດັ່ງນີ້ເນາະ, ກໍຄືຕັດ ຫຼືວ່າແຍກອອກເປັນເພງ ເພງເນາະ. ຕໍ່ໄປເຮົາມາຟັງເບິ່ງກ່ອນເນາະ, ເພງທີ່ເຮົາແປງຈາກ DVD ຄາຣາໂອເກະເນາະ, ມັນຈະບໍ່ມີສຽງຊ້າຍ ຫຼື ສຽງຂວາ. ຢ່າທຳຫົວໃຈໃຫ້ມັນຫວັ່ນໄຫວ ແຕ່ຍິ່ງຫ້າມໃຈຍິ່ງໄມ່ຍອມຟັງ ທັງທີ່ຜິດ. ໃສ່ພະເອກເຮົາເລີຍ, ໃຊ້ໂປຣແກຣມນີ້ເນາະ TMP GENC ເນາະ. ຄລິກເຂົ້າໄປເນາະ, ມາທີ່ໄຟລ໌ ເລືອກມາທີ່ MPEG Tools ມາເລືອກທີ່ Bridge Multiple Browser Browser ຫາເພງທີ່ເຮົາແປງໄວ້ເນາະ. ໂອເຄ ເລືອກມາທີ່ເລືອກເປັນ All File ເນາະ. ຈະແປງເພງທັງທີ່ຜິດໄປທາງຫຼັງ ກໍໂອເຄໄດ້. ເຮົາຈະສັງເກດເຫັນໝາຍຕິກຖືກສາມອັນເນາະ, ກໍຄືການດັບເບິນຄລິກກົດສາມ ເຊັບໄວ້. ນີ້ກໍຄືເປັນໄຟລ໌ວິດີໂອ. ເຊັບໄວ້ເໝືອນກັນ, ຈະເປັນສຽງຄົນຮ້ອງ ເປັນສຽງດົນຕີ. ຄລິກໄປເລີຍເນາະ, ຈະໄດ້ສາມອັນເນາະ. ມາຟັງເບິ່ງວ່າຕົວໃດຊິເປັນສຽງດົນຕີ ຫຼື ເພງໃດຊິເປັນສຽງຄົນຮ້ອງ. ສຽງຄົນຮ້ອງເນາະ. ເປັນດົນຕີ ທຳການລວມເພງເຂົ້າ ລວມໄຟລ໌ເປັນສາມໄຟລ໌ ມັນເປັນໄຟລ໌ດຽວເນາະ. ເປີດໂປຣແກຣມມາ ນີ້ກໍທຳການລາກເພງ ລາກ ນີ້ກໍຄືວິດີໂອເນາະ, ນີ້ກໍຄືສຽງຄົນຮ້ອງ, ນີ້ກໍຄືສຽງດົນຕີ. ຂະຫຍາຍໜຶ່ງ. ທີນີ້ກໍມາທຳການຄລິກຂວາໃສ່ ເລືອກເປັນ Output to Right Channel ສຽງຄົນຮ້ອງໃຫ້ອອກທາງເບື້ອງຂວາເນາະ, Output to Right Channel Left Channel ຄລິກທີ່ປຸ່ມແດງໆເນາະ, Export ທຳການເລືອກ Save File. ນາມສະກຸນເນາະ ແລ້ວກໍຈະເລືອກເປັນ MP4 ເນາະ ທຳການເຊບ ທຳການເຊບໄຟລ໌ ເດັສທັອບເນາະ ເຊບ ເລືອກເປັນ MP4 normal ເລືອກເປັນສະເຕຣິໂອ ທຳການກົດສະຕາດ. ລໍຈົນເສັດເນາະ. ຮຽບຮ້ອຍເນາະ. ມາເບິ່ງຜົນລັບທີ່ໄດ້ເນາະ. ໃຈ ໄມ່ໃຊ່ຄົນທີ່ຄຸນຄິດເຖິງ ແລະ ຝັນໃຝ່ ຈະໄມ່ໄດ້ເປັນ ເປັນຄາຣາໂອເກະເນາະ. ຖືວ່າມາເທົ່ານີ້ກະສຸດສ່ຳນີ້ເນາະ. ຜິດພາດປະການໃດກໍຂໍໂທດຂໍອະໄພນຳ.